ອກຈາກງານປະຈຳກັບມາຢູ່ບ້ານນອກ, ເວລາຮອດໜ້າແລ້ງກໍຫາແຍ່ໄຂ່ມົດແດງເກັບຜັກຫວານ, ເວລາໜ້າຝົນກໍຫາເຂົ້າປ່າເກັບເຫັດເກັບໜໍ່ໄມ້. ແບບນີ້ລະຈ້າ ຊີວິດຄົນອີສານບ້ານເຮົາ ມີສ່ຳໃດກໍກິນສ່ຳນັ້ນເນາະຈ້າ, ກໍຄືກິນເພື່ອຢູ່ອີ່ຫຼີເນາະຈ້າ ບໍ່ແມ່ນຢູ່ເພື່ອກິນ. ເຊົ້າຂອງມື້ນີ້ພໍ່ບ້ານເຮົາກໍໄປໄດ້ເຫັດລະໂງກມາອີກລະຈ້າ, ກໍຈະບໍ່ແມ່ນເຫັດລະໂງກອ້ອຍຕ້ອຍດອກນະຈ້າ, ກໍຈະເປັນເຫັດລວມຈ້າ, ມີເຫັດລະໂງກ ເຫັດຕະໄຄ ເຫັດໜ້າແຫຼ້ໜ້າຂຽວ ເຫັດເຜິ້ງຈ້າ ສາລະພັດເຫັດ. ສາມີໄປຫາມາແລ້ວ ແມ່ບ້ານແບບເຮົາກໍຈະມາລ້າງທຳຄວາມສະອາດໄວ້ຖ້າເຮັດແນວກິນຕອນແລງ. ຢາກກິນຕັ້ງແຕ່ເຫັດເຜາະນັ້ນນະຈ້າ, ແກງເຫັດເຜາະໃສ່ນ້ຳອໍຈໍເນາະຈ້າ, ຍຳແຕກປູ ປູຄືຈະແຊບແຮງ. ເວົ້າແລ້ວກໍນ້ຳລາຍແຕກເດີຈ້າ ບັດນີ້ພີ່ນ້ອງເອີຍ. ກັບເຂົ້າແລງນີ້ຂອງເຮົາກັບພໍ່ບ້ານກໍໄດ້ເປັນທີ່ລຽບຮ້ອຍລະຈ້າ, ກໍຄືແກງເຫັດຂອງເຮົານີ້ເອງ. ບໍ່ຈັກວ່າເປັນຫຍັງຄືກັນຈ້າ, ເວລາທີ່ພໍ່ບ້ານເຮົາລາວໄປເກັບເຫັດນັ້ນ ລາວບໍ່ມັກເລົາຂາມາໃຫ້ເຮົາ, ລາວກໍຈະປາດມາຂາດຳປີໆແບບນີ້ລະຈ້າ. ເວລາທີ່ເຮົາເອົາມາລ້າງນັ້ນ ເຮົາກໍຄືຫຸນຫວຍແຮງ, ເຫັນວ່າກະເລົາຂີ້ດອກຂີ້ດິນ ເລົາຂີ້ຕົມມາໃຫ້ຈັກໜ່ອຍແດ່. ອັນນີ້ເອົາມາຂີ້ດິນກ້ອນໃຫຍ່ປານໃດກໍເອົາມາໃຫ້ແມ່ຈ້າ. ແລ້ວບັດທີນີ້ເວລາເອົາມາລ້າງນັ້ນ ມັນລ້າງຍາກຍາກ ດ້ວຍຄວາມທີ່ຂີ້ຕົມຂີ້ດິນມັນເຂົ້າໄປໃນດອກເຫັດເນາະຈ້າ, ມັນກໍຈະລ້າງຍາກ ລ້າງດົນ ລ້າງຫຼາຍ ນ້ຳກໍຈະອອກ. ຄັນບໍ່ລ້າງອອກດີໆ ຄັນບໍ່ລ້າງຫຼາຍນ້ຳນີ້ກໍຄືແງະ ກິນບໍ່ໄດ້ເລີຍຈ້າ. ເຮົາລ້າງຢູ່ນີ້ກໍປະມານຫ້າຫົກນ້ຳພຸ້ນເດີຈ້າ, ຖູຂີ້ດິນ ຖູຂີ້ຕົມ ເກັບເສດໄມ້ອອກ ແລ້ວກໍມາລ້າງຫຼາຍໆນ້ຳ ມັນກໍຈັ່ງຈະບໍ່ແງະເນາະຈ້າ. ດຽວກັບເຂົ້າແລງນີ້ຈະມາແກງເຫັດໃຫ້ທຸກຄົນເບິ່ງເດີຈ້າ.